ଆ ଯିବା। ଭିଡିଓଟେ କରେ, ଭିଡିଓ କରେ। ଆ ଯିବା। ଯା, ଯା। ନାଇଁ, ଛାଡ଼ନି। ଜୁଇ ନେବେ ଥା। ଝିଅ, ଗାଡ଼ିରେ ବୁଲି ବୁଲି ଯିବା। ଯା। ଯିବା। ହଁ, ନାଇଁ, ଯିବିନି ବୋଲୁଛି। ବାବା ଡାକେଦେ, ମାମୁଁ ଛାଡ଼। କୁଆଡ଼େ ଯିବୁ ମା? ଖୁସି, କୁଆଡ଼େ ଯିବୁ? ଯିବା। ଗାଡ଼ିରେ ଯିବୁ ଇଲୋ? ମାମା ତଳୁ ଓହ୍ଲେଇ ଦେ। ଯା। ଆବା, ଭିଡ଼ି ଧରିছিল। ଆରେ, ଡାକେରେ, ବାବାଙ୍କୁ ଡାକେରେ। ଖୁସି? ନେ, ପାଣି ନେ। ଯା ନେ। ଯା ନେ। ଛାଡ଼ନି, ଭିଡ଼ିକି ଧରି କଲର ଫଲର ପୁରା। ମାମୁଁ ପଳେଇବ କିରେ ଖୁସି? ମାମୁଁ ପଳେଇବ ବୋଲୁଛି। ମାମୁଁ ପଳେଇବ? ଯିବୁ, ବୁଲି ଯିବୁ? ଯିବା, ବାଲିପଡ଼ା ଯିବା। ହଁ। ହଁ। ମାମ ବୋଲି ଡାକେଟି। ମାମ ଡାକେଟି। ଏ ଝିଅ, ହେଠି ଦେଖେ, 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 ଦେଖେ। ଦେଖେ, ମା, ଦେଖେ, ଖୁସି, ଖୁସି, ଆଡ଼େ ଦେଖେ, ଦେଖେ। ଦେଖେ, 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 ଦେଖେ। ଦେଖେ। ମାମୁଁ ଡାକେଟି। ଏ ଖୁସି।